ຮຽບຮ້ອຍບໍ່ຫັ້ນນະ. ໂອ້ຍເນາະ ອີ່ຕົນນາຍລະເດ້ ກຳລັງວ່າຊິຮອດລ້ານຊັບເນາະ. ລະວັງເດີ ໃຜບໍ່ທັນໂດນ ຄືຂ້ອຍເວົ້າຫັ້ນແຫຼະ ມັນຊິໄລ່ປິດເບິດທຸກຊ່ອງຫັ້ນແຫຼະ. ອັນນີ້ເລື່ອງຈິງ ບໍ່ແມ່ນເວົ້າຫຼິ້ນ. ຄັນວ່າຢ່າງມັນຊິຍົກເວັ້ນໄດ້ກະຫາລົບຄລິບເດັກນ້ອຍນະ ໄລ່ລົບອອກກ່ອນ ໄລ່ລົບໂລດ ບໍ່ຕ້ອງເສຍດາຍ ມັນກ່ຽວກັບເດັກນ້ອຍ. ສະບາຍດີເດີພີ່ນ້ອງເດີເນາະ ສະບາຍດີຕອນສວຍໆ. ໂທ້ ພີ່ນ້ອງ ຕື່ນມາກໍໄດ້ຮັບຂ່າວເສົ້າ ຫຼືວ່າຂ່າວສະເທືອນເນາະ ສະເທືອນວົງການຢູທູບ ພີ່ນ້ອງເອີຍເນາະ. ກະຈິງໆ ກະອ້າຍຕຽງເພິ່ນສົ່ງມາຫາແຕ່ມື້ຄືນນີ້ແຫຼະ. ພໍດີທາງອ້າຍເພິ່ນສົ່ງຫາແຕ່ຕອນເບົາລີກຳລັງຊິນອນ ຕີ 2 ຫຼື ຕີ 3 ນີ້ແຫຼະ. ອ້າຍເພິ່ນສົ່ງມາຫາວ່າລຽບຮ້ອຍວ່າຊັ້ນ ຊ່ອງໄປແລ້ວເນາະ ພີ່ນ້ອງເນາະ. ໂທ້ ສະເທືອນວົງການຢູທູບເລີຍບາດນີ້ ພີ່ນ້ອງເອີຍເນາະ. ຕົກໃຈແລ້ວ ເບົາລີກໍຕົກໃຈນຳອີ່ຫຼີ ແບບບໍ່ຮູ້ແນວຊິເວົ້າເລີຍນະ ພີ່ນ້ອງເອີຍເນາະ. ນີ້ຄືຊ່ອງອ້າຍຕຽງນະ ພີ່ນ້ອງເອີຍເນາະ. ຊ່ອງຫຼັກຂອງອ້າຍເພິ່ນ ຊ່ອງຫຼັກ ຊ່ອງດັ້ງເດີມເລີຍນະ ປິວແລ້ວ ປິວລຽບຮ້ອຍແລ້ວເນາະ. ຜູ້ຕິດຕາມກຳລັງຊິຮອດລ້ານຊັບ ກຳລັງຊິຮອດລ້ານຊັບ ໄດ້ 980,000 ບໍ ເບິ່ງກ່ອນເດີ ເບົາລີເບິ່ງກ່ອນ. ແມ່ນ 982,000 ກວ່າຄົນ ພີ່ນ້ອງເອີຍເນາະ. ລ່າສຸດປິວລຽບຮ້ອຍແລ້ວ ພີ່ນ້ອງ ບໍ່ເຫຼືອເນາະ. ສະເທືອນໄປເບິດເລີຍບາດນີ້ ທາງທີມງານບໍ່ຮູ້ແນວຊິເວົ້າຊິວ່າເລີຍ ເບົາລີກະ ປາດໂທ້ ພີ່ນ້ອງເອີຍເນາະ. ແຕ່ກະກັ້ນໃຈນຳຢູ່ເດ້ ກັ້ນໃຈນຳຢູ່ ເພາະວ່າຊ່ອງອ້າຍເພິ່ນກະແຮ່ງເຮັດມາກ່ອນຫັ້ນນະ ຄືຊ່ອງເບົາຕຽງນີ້ກະເຮັດມາກ່ອນບ້ານກ່ອນເມືອງຫັ້ນນະ ເອົາ ເວົ້າງ່າຍໆກໍໄດ້ ເຮັດມາກ່ອນໝູ່ກ່ອນພວກ ກ່ຽວກັບສາຍບຸນນີ້ນະ ເຂດເຮົານີ້ ແທບຈະວ່າກ່ອນໝູ່ເລີຍກໍວ່າໄດ້ ພີ່ນ້ອງເອີຍເນາະ. ຄືເປັນແນວນີ້ລະບັດນີ້ ຊ່ອງໃຫຍ່ໆ ເຕີບໂຕປານນີ້ກໍບໍ່ລອດຄືກັນ. ນີ້ເບິ່ງອ້າຍເພິ່ນອອກມາເວົ້າ. ພີ່ນ້ອງເອີຍເນາະ ເປີດພາບມາ ບັດນີ້ກະຢູ່ເຮືອນ ຕື່ນແຕ່ເຊົ້າໄດ໋ມື້ນີ້ 7 ໂມງ ພີ່ນ້ອງເອີຍ ຕອນນີ້ກໍໄດ້ເນາະ. ກາບທັກທາຍສະບາຍດີ ມີສິດການສ້າງລາຍໄດ້ອີກຕໍ່ໄປ ພັດທະນາຄືກັນ ສ້າງເປັນ ນີ້ ຄຸນໄມ່ມີສິດສ້າງລາຍໄດ້ອີກຕໍ່ໄປ. ເຮົາໄດ້ພິຈາລະນາແລ້ວວ່າຊ່ອງຂອງຄຸນໄມ່ມີສິດການສ້າງລາຍໄດ້ອີກຕໍ່ໄປ ກໍຄືບໍ່ໄດ້ເງິນ ໄປແລ້ວ ພີ່ນ້ອງເນາະ ລ່າສຸດ ຈັກຄວາມເວົ້າຄວາມວ່າ. ເຫັນແລ້ວກໍເວົ້າຫຍັງບໍ່ຢາກເປັນເລີຍ ເບົາລີກະ ກະບາບຢູ່ ກະບາບເບົາຕຽງ ກະບາບຜູ້ເປັນອ້າຍຫັ້ນແຫຼະ ບໍ່ຈັກແນວຊິວ່າເລີຍ. ເປັນຫຍັງມັນເປັນມາແບບນີ້ແຫຼະ. ເປັນແບບດຽວກັນເລີຍ ລັກສະນະ ສະໄຕດຽວກັບເບົາລີເລີຍ ແບບດຽວກັນ. ເບົາລີນີ້ໂດນກ່ອນໝູ່ກ່ອນພວກເລີຍໃນທີມງານ ເລື່ອງຊ່ອງຖືກປິດການສ້າງລາຍໄດ້ ພີ່ນ້ອງເອີຍເນາະ. ເບົາລີນີ້ພໍ້ກ່ອນໝູ່ ພໍ້ກ່ອນ ເປັນຊ່ອງຫຼັກຊ່ອງໃຫຍ່ເລີຍ ແລ້ວກະຕໍ່ມາເປັນຊ່ອງສຳລອງເບົາລີ ໂດນໄປສອງຊ່ອງ ຕໍ່ມາກໍເປັນຊ່ອງໃໝ່ອີກ ເບົາລີຕັ້ງໃໝ່ ໂດນປິດໄປແລ້ວ ຄືເບົາລີໄດ້ອະທິບາຍ. ຕໍ່ມາກ່ອນໆຫັ້ນແມ່ນຊ່ອງບ່າວຕຽງ ຖືກປິດໄປແລ້ວຊ່ອງໜຶ່ງເນາະ ຖືກປິດການສ້າງລາຍໄດ້ໄປແລ້ວຊ່ອງໜຶ່ງ ຄືຊ່ອງສຳລອງຂອງບ່າວຕຽງ ຊ່ອງບ່າວຕຽງທອງບ້ານນາ ປິວກ່ອນ. ຕໍ່ມາ ຜ່ານມາໄດ້ບໍ່ປະມານເດືອນປາຍບໍ ຊ່ອງຫຼັກເລີຍ ຊ່ອງບ່າວຕຽງທອງ Channel ເຊື່ອວ່າຫຼາຍຄົນກະຮູ້ຈັກກັນດີ ເພາະວ່າຊ່ອງຊິຮອດລ້ານຊັບແລ້ວ ປະມານອີກໝື່ນປາຍໆຄົນກະແມ່ນຮອດລ້ານຊັບພໍດີ. ບໍ່ລອດຄືກັນພີ່ນ້ອງເນາະ ບໍ່ຈັກແນວຊິວ່າເລີຍ ເບົາລີກະ ຕິໂຕ ເຮັດຈັ່ງໃດບາດນີ້? ມັນແຈ້ງມານັ້ນ ແບບດຽວກັນເລີຍ ອ້າຍຕຽງສົ່ງມາໃຫ້ເບິ່ງນະ ອັນຢູ່ໃນເຄື່ອງໜຶ່ງບໍ ເຮົາໄດ້ພິຈາລະນາແລ້ວວ່າ ຊ່ອງຂອງຄຸນໄມ່ມີສິດສ້າງລາຍໄດ້ອີກຕໍ່ໄປ. ຄືມັນແນ່ໆແຫຼະ ມັນຜິດກົດຂອງຊຸມຊົນ. ເຮົາກໍວ່າເຮົາບໍ່ໄດ້ຜິດແຫຼະ ເຈົ້າຂອງຊ່ອງນີ້ ເຮົາກໍວ່າເຮົາບໍ່ໄດ້ເຮັດຜິດຫຍັງ ແຕ່ວ່າ AI ເພິ່ນວ່າເຮົາຜິດ ກໍຕ້ອງຜິດຕາມເພິ່ນແຫຼະ ພີ່ນ້ອງເນາະ. ນີ້ແຫຼະ ທີ່ເບົາລີເຄີຍອອກມາອະທິບາຍຢູ່ ຊ່ອງເບົາລີຫັ້ນຖືກແບນ ຖືກປິດໄປສາມຊ່ອງ. ພີ່ນ້ອງກະບາງ ກະເປັນສ່ວນໜຶ່ງດອກ ເພິ່ນກະຢາກບູລີ ຫຼືວ່າດຣາມາເບົາລີໄປໃນທາງທີ່ມັນລົບໆ ກ່ຽວກັບເບົາລີຖ່າຍຄລິບບໍ່ ນັ້ນໂນ່ນນີ້ບໍ່ຕ່າງໆ ວ່າເບົາລີນີ້ຖ່າຍຄລິບບໍ່ລະມັດລະວັງແດ່ ແລ້ວກະຖ່າຍຄລິບແບບບໍ່ຄືຄົນອື່ນຫັ້ນນະ. ອັນນີ້ກໍຕ້ອງຂອບມົກຂອບໃຈທີ່ແນະນຳ ແລະກະຕັກເຕືອນ ຖ້າແນວໃດມັນດີ ເຮົາກໍເອົານຳໄປປັບໃຊ້. ພີ່ນ້ອງເພິ່ນເວົ້າເບົາລີຫຼາຍຢ່າງຢູ່ ເພິ່ນກໍວ່າໃຫ້ເບິ່ງບ່າວຕຽງເປັນຕົວຢ່າງໃນການຖ່າຍຄລິບຖ່າຍທຳຕ່າງໆ. ໂອເຄ ເບົາລີກໍເບິ່ງບ່າວຕຽງມາເປັນຕົວຢ່າງໂດຍຕະຫຼອດມາເນາະ ເບິ່ງເປັນຕົວຢ່າງທີ່ອ້າຍເພິ່ນເຮັດ. ແຕ່ວ່າດ້ວຍຄວາມທີ່ລັກສະນະການເວົ້າການຈາ ນິໄສໃຈຄໍອາດຈະແຕກຕ່າງກັນອອກໄປ ຊິໃຫ້ຄືບ່າວຕຽງເປະ 100% ກໍບໍ່ຄືແຫຼະພີ່ນ້ອງ. ແຕ່ວ່າແນ່ໆແຫຼະ ອຸດົມການຂອງເຮົາຄືຊ່ວຍເຫຼືອ ໜຶ່ງໃນຫັ້ນກໍອາດຈະມີຄລິບອື່ນໆທີ່ມັນປະປົນ ເຊັ່ນ ເຮົາຖ່າຍກິນເຂົ້າ ຖ່າຍນັ້ນໂນ່ນນີ້ກໍຖ່າຍ ເພາະວ່າເຮົາຖ່າຍເບິດເດ້. ແຕ່ວ່າຫຼັກໆຄືຊ່ອງເຮົາເປັນການຊ່ວຍເຫຼືອສັງຄົມພີ່ນ້ອງເນາະ. ການຊ່ວຍເຫຼືອສັງຄົມ ໜຶ່ງໃນຫັ້ນກໍຄື ຕ້ອງພໍ້ກັບຫຍັງ? ເຍົາວະຊົນ ລ້ຽງບໍ່ໄດ້ຄືເດັກນ້ອຍ. ເຍົາວະຊົນຫຍໍ້ມາຈາກເດັກອາຍຸຕ່ຳກວ່າ 18 ປີ ພີ່ນ້ອງເອີຍເນາະ. ໜຶ່ງໃນຫັ້ນຄືເຮົາລ້ຽງບໍ່ໄດ້ເລີຍ ທີ່ຈະບໍ່ໄດ້ໄປຖ່າຍບຸກຄົນເຫຼົ່ານັ້ນ ແລະກະຖ່າຍເລື້ອຍ ຖ່າຍບ່ອຍ ຖ່າຍຊ້ຳໆ ຫຼາຍໆຄລິບ ແທບຈະວ່ານັບບໍ່ໄຫວ ພີ່ນ້ອງເອີຍເນາະ. ບາດນີ້ແຫຼະ ພີ່ນ້ອງກໍບູລີເບົາລີຫຼາຍໆວ່າ ເບົາລີອາດຈະໃຫ້ນ້ອງໆເພິ່ນບວກເລກບ້າງແຫຼະ ລົບເລກບ້າງແຫຼະ ເພາະວ່າເພິ່ນກໍວ່າເພິ່ນຮຽນ ເຮົາກໍຢາກທົດສອບຄວາມເກັ່ງຄວາມກ້າຂອງເພິ່ນ ຄວາມສະຫຼາດຂອງເພິ່ນວ່າເພິ່ນຊິໄດ້ສ່ຳໃດ. ຖ້າເພິ່ນບໍ່ເປັນ ເຮົາກໍບອກໄປໃນໂຕວ່າ ເທົ່ານີ້ ເທົ່ານີ້ບວກໃສ່ເທົ່ານີ້ 7 ບວກ 5 ເທົ່າໃດ ນັ້ນໂນ່ນນີ້. ກໍເປັນບາງຊ່ວງດອກ ເປັນບາງຄລິບທີ່ເບົາລີຈະໃຫ້ເພິ່ນບວກເພິ່ນຫຍັງຫັ້ນນະ. ແລະພີ່ນ້ອງຫຼາຍຄົນກໍຕຳໜິມາວ່າເບົາລີອາດຈະຜິດໃນສ່ວນນັ້ນບໍ່ ໃຫ້ເດັກນ້ອຍບວກເລກບວກຫຍັງບໍ່ຫັ້ນນະ. ຈິງໆບໍ່ໄດ້ກ່ຽວເລີຍພີ່ນ້ອງເນາະ. ຍົກຕົວຢ່າງຄືຊ່ອງອ້າຍຕຽງນີ້ ອາດຈະບໍ່ໄດ້ຄ່ອຍເຫັນອ້າຍເພິ່ນໃຫ້ເດັກນ້ອຍບວກເລກບວກຫຍັງຫັ້ນນະ ບໍ່ໄດ້ກ່ຽວກັນ. ບາດນີ້ແຫຼະ AI ກໍຕວດສອບແລ້ວກໍປິດຄືເກົ່າ. ເບົາລີເຊື່ອວ່າໃນທີມງານນີ້ຍັງຊິມີອີກຫຼາຍຊ່ອງທີ່ຈະຖືກປິດໄດ໋ ເຊື່ອແນ່ໆໃນໃຈເລີຍ. ອັນເບົາລີນຶກໃນໃຈຢູ່ແລ້ວວ່າຊ່ອງອ້າຍຕຽງນະ ຄຳເມັ່ງ ຄຳເມັ່ງຢູ່ໃນໃຈນີ້ ຄິດວ່າຈັກມື້ໜຶ່ງກໍຕ້ອງໂດນ ເພາະວ່າອ້າຍເພິ່ນນັ້ນ ບໍ່ແມ່ນວ່າແຊ່ງວ່າຫຍັງໃດ ອ້າຍເພິ່ນຫັ້ນ ອັນນ່າ ເພິ່ນກໍຖ່າຍຄລິບມາແທບຈະວ່າເປັນເບີຕົ້ນໆເນາະ ກ່ຽວກັບການຊ່ວຍເຫຼືອ. ບາດນີ້ແຫຼະ ໜຶ່ງໃນຫັ້ນກະເດັກນ້ອຍຫຼາຍໆ ຫຼາຍ ເດັກນ້ອຍຂາຍໜໍ່ໄມ້ ຂາຍຜັກຂາຍຫຍ້າ ອ້າຍເພິ່ນກໍຖ່າຍໄປສາລະພັດສາລະພັດສາລະເພຫັ້ນນະ ພີ່ນ້ອງເອີຍເນາະ. ກໍຖ່າຍໄປອຶກກະທຶກນຶກນອງ ແລ້ວກໍສຸດທ້າຍກໍ AI ກໍຕວດສອບໄດ້ນະ ພີ່ນ້ອງເນາະ. ວ່າຈະໄດ້ລູກ ຖ້ານຳແມ່ກັນໄປລູກໄປ ມານຳພໍ່ບໍ່? ມານຳພໍ່ກັນບໍ່? ມາ ມາ ສະລົງມາ ລູກສາວມາຫາ. ມາລົງມາຫາກ່ອນພໍ່ກ່ອນ. ຕອນນີ້ກໍມານັ່ງຢູ່ຂ້າງເຮືອນນີ້ແຫຼະ ມານັ່ງຢູ່ ມັນຮົ່ມເດ້ ເພາະວ່າຊິໄປນັ່ງຢູ່ໃສເຮືອນກະ ມັນແດດແດ່ ຢູ່ພຸ້ນກໍໄດ້ ພີ່ນ້ອງເອີຍ. ມາຫາພໍ່ແລ້ວ ສະບາຍດີກັນ ສະບາຍດີປ້າລຸງກັນ ສະບາຍດີ. ໂອ້ ຫາກໍຕື່ນບໍ່ນີ້ນະ? ກໍຕື່ນ. ແຕ່ງຕົວງາມແທ້ ຊິໄປໃສນີ້? ຈະໄປ ຮະ? ໄປໃສ? ໄປ ໄປໃສລູກ? ຢາກໄປໃສ? ໄປໃສ? ເວົ້າຈົບດີ ເວົ້າຈົບດີ ເວົ້າງາມໆ. ໄປທຳບຸນ ໄປທຳບຸນ. ວັນຫຍັງມື້ນີ້? ວັນຫຍັງມື້ນີ້? ວັນພະ ວັນເຂົ້າພັນສາ ວັນເຂົ້າພັນສາໄດ໋ບ້ານເຮົາມື້ນີ້ ພີ່ນ້ອງເອີຍເນາະ. ວັນພະແມ່ນບໍ່? ຖ້າໃຜນີ້? ຖ້າປ້າມົນ ຖ້າປ້າມົນ ເພິ່ນຢາກໄປທຳບຸນ ພີ່ນ້ອງເອີຍ ພໍ່ພາໄປເດີ. ອີ່ພໍ່ພາໄປ ເພິ່ນຢາກໄປເຮັດບຸນທຳບຸນ ໄປຖ້າພໍ່ຢູ່ໃນເຮືອນນະ ພໍ່ເວົ້າກັບ ອັດຄລິບເວົ້າກັບປ້າລຸງກ່ອນເດີ. ໂອເຄ ໄປຖ້າແມ່ເດີລູກເດີ. ໂທຫາແນນີ້ໄປ ໂອເຄ ໄປ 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 ໂອເຄ ຂຶ້ນໄປເລີຍລູກເດີ ດຽວພໍ່ຂຶ້ນໄປນຳຫຼັງເດີ. ໂອເຄ ເບິ່ງມື່ນເດີ ເດີ. ໂອເຄ ໄປໄວ້ລູກ ດຽວພໍ່ຂຶ້ນໄປ. ບໍ່ຈັກຊິເວົ້າແນວໃດຕໍ່ບັດນີ້ ພີ່ນ້ອງເນາະ. ກໍມີແຕ່ຄລິບນີ້ກໍບໍ່ໄດ້ຢາກອອກມາອັດຄລິບໃຫ້ກຳລັງໃຈອ້າຍເພິ່ນ ແລະກະໃຫ້ກຳລັງໃຈຜູ້ທີ່ຍັງບໍ່ໂດນ ໃຫ້ລະມັດລະວັງເນາະ ແລະກະໃຫ້ກຳລັງໃຈຕົວເອງນຳ. ຄືຊ່ອງບອລລີເອງກະຕອນນີ້ຫັ້ນມັນຄົບ 90 ມື້ແລ້ວຊ່ອງບອລລີ ແຕ່ວ່າຍັງຢູ່ໃນລະຫວ່າງການແກ້ໄຂ ຄືຍັງແກ້ໄຂບໍ່ໄດ້. ເພິ່ນກຳນົດໃຫ້ແລ້ວ ມາຮອດຄົບ 90 ມື້ ມື້ວັນກ່ອນນະ ມື້ວານນີ້ ວັນທີ 27 ມື້ວັນກ່ອນຫັ້ນແຫຼະ ມື້ທີມງານມາເຮືອນບອລລີ ມື້ທີມງານລາວໃຕ້ມາ ຄົບແລ້ວ ບອລລີສະໝັກໄປໃໝ່ແລ້ວ ເພິ່ນຍັງຕວດສອບຢູ່ ຍັງບໍ່ທັນໄດ້ຢູ່ເນາະ ພີ່ນ້ອງເນາະ. ຊ່ອງບອລລີກະ ບອລລີກະບາບບ່າວຕຽງ ໜຶ່ງເລີຍນີ້ຄື ແລກໆ ອ້າຍເພິ່ນກໍມີສອງຊ່ອງເນາະ ເພິ່ນມີສອງຊ່ອງ ຄືທາງອ້າຍຕຽງ ເພິ່ນມີສອງຊ່ອງ ມີຊ່ອງບ່າວຕຽງທອງ Channel ຊ່ອງບ່າວຕຽງທອງບ້ານນາ ເພິ່ນກໍມີຊ່ອງ YouTube ສອງຊ່ອງ ຫຼັກໆ ລາຍໄດ້ກໍຊິມາຈາກນີ້ແຫຼະ ຈາກ YouTube ທັງສອງຊ່ອງນີ້ແຫຼະ ອ້າຍເພິ່ນກໍໄດ້. ບັດນີ້ແຫຼະ YouTube ຖືກປິດໄປ ຊ່ອງບ່າວຕຽງທອງບ້ານນາຖືກປິດກ່ອນ ຕໍ່ມາເປັນຊ່ອງບ່າວຕຽງທອງ Channel ຄືຊ່ອງຫຼັກເລີຍ ຊ່ອງຊິຮອດລ້ານຊັບ. ລຸ້ນກັນຢູ່ ທີມງານຫຼາຍຄົນກໍລຸ້ນກັນວ່າ ມື້ໃດອ້າຍເພິ່ນຊິຮອດຫັ້ນນະ. ສົງສານອ້າຍເພິ່ນ ສົງສານຫຼາຍຢ່າງແຮງ ເພາະວ່າຄ່າໃຊ້ຈ່າຍອ້າຍຕຽງເພິ່ນນີ້ຫຼາຍພໍສົມຄວນ. ມັນອາດຈະໜ້ອຍສຳລັບບາງຄົນ ແຕ່ວ່າສຳລັບບອລລີກໍວ່າຫຼາຍເຕີບ. ໜຶ່ງມາເລີຍຄືຕ້ອງໃຫ້ນ້ອງເມກຕາກ້ອງ ຕ້ອງແບ່ງໃຫ້ນ້ອງເມກ ແບ່ງນ້ຳຈິດນ້ຳໃຈຫັ້ນແຫຼະ ນ້ອງເມກເພິ່ນກໍໄປນຳ ໄປຈັບກ້ອງຈັບຫຍັງໃຫ້ ອ້າຍຕຽງເພິ່ນກໍໃຫ້ຕະຫຼອດ ຄືຮູ້ຫັ້ນແຫຼະ. ຕ້ອງລ້ຽງເຂົ້າລ້ຽງນ້ຳ ຕ້ອງອີ່ຫຍັງຕ່າງໆ ເພາະວ່າຢູ່ນຳອ້າຍຕຽງເບິດຫັ້ນນະ. ຄືນ້ອງເມກເພິ່ນກໍມີແຕ່ອ້າຍຕຽງດູແລເບິດ. ນັບແຕ່ຄ່າຢູ່ຄ່າກິນ ຄ່າເດີນທາງອີ່ຫຍັງຕ່າງໆ ຖ້າຂຶ້ນເໜືອລ່ອງໃຕ້ກໍແມ່ນທາງອ້າຍຕຽງເພິ່ນຈ່າຍໃຫ້ເບິດ. ໂດຍລູກ ໂດຍ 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 ໂອເຄ ດຽວພໍ່ຂຶ້ນໄປເດີ. ຕໍ່ມາກໍເປັນເລື່ອງໃນຄອບຄົວ ຄືທາງອ້າຍຕຽງນີ້ກະ ແມ້ແຕ່ຄ່າໄຟໃນເຮືອນນີ້ກະ 4-5 ພັນບາດແລ້ວເດ້ ຕໍ່ເດືອນໜຶ່ງ ພີ່ນ້ອງ. ເຮືອນອ້າຍຕຽງ ຄ່າໄຟນີ້ຄ່ອນຂ້າງໂຫດ 2 ລ້ານ 3 ລ້ານ 4,000 ກວ່າບາດ 5,000. ແມ້ແຕ່ເຮືອນບອລລີນີ້ກະບໍ່ໄດ້ໃຊ້ຫຍັງຫຼາຍ ກະເບິດເປັນລ້ານ ລ້ານນີ້ກະປະມານ 1,400 1,500 ບາດ ປະມານນີ້ ພີ່ນ້ອງເນາະ. ເຮືອນອ້າຍຕຽງເບິດ 3 ລ້ານ 4 ລ້ານຕໍ່ເດືອນໜຶ່ງ. ຄ່າໃຊ້ຈ່າຍຫຼາຍພໍສົມຄວນ ຕ້ອງໃຫ້ ຍົກຕົວຢ່າງຄືສາວເງິນມາດູແລ ສາວເງິນມາດູແລ ອັນນ່າ ມາຂາຍເຄື່ອງຊ່ອຍ ບ່າວຕຽງເພິ່ນກໍແບ່ງໃຫ້ເທື່ອລະເລັກເທື່ອລະໜ້ອຍ ເທື່ອລະລ້ານສອງລ້ານບໍ ແລ້ວແຕ່ມີການມີງານຫຍັງເພິ່ນກໍຊ່ອຍ. ສາວທອງແດ່ ບ່າວຕຽງກໍແບ່ງໃຫ້ ແລ້ວແຕ່ເວລາໂອກາດອັນສົມຄວນເພິ່ນກໍແບ່ງໃຫ້. ແລ້ວກໍເອື້ອຍຕາແດ່ ເອື້ອຍຕາທີ່ມາດູແລແມ່ ທີ່ໄປນຳບ່າວລີຕະຫຼອດຫັ້ນແຫຼະ ທີ່ເພິ່ນໄປຟອກໄຕນຳ ໄປນຳບ່າວລີແດ່ ນຳບ່າວຕຽງແດ່ ປ່ຽນກັນ ເອື້ອຍເພິ່ນກໍໄປນຳຕະຫຼອດ. ເອື້ອຍຕາລາວກໍປະສວນໝາກໂມໝາກແຕງ ປະເຂົ້າປະນ້ຳ ຖ້າມື້ແມ່ໄປຟອກໄຕລາວກໍປະ ມື້ໃດວ່າງລາວກໍໄປດຳນາຊີ້ນະ. ລາວກໍເຮັດຜັກເຮັດຫຍ້າ ລາວກໍບໍ່ໄດ້ມີລາຍໄດ້ອີ່ຫຍັງຫຼາຍ ທາງເຮົາກໍ ບ່າວລີກໍໃຫ້ແດ່ ກໍດົນໆໃຫ້ເທື່ອ ສ່ຳໃຫ້ໄດ້ຫັ້ນແຫຼະ. ທາງບ່າວຕຽງ ຫຼັກໆກໍເປັນທາງບ່າວຕຽງໃຫ້ ໃຫ້ເອື້ອຍຕານະ ເອື້ອຍຕາທີ່ມາຢູ່ຮ້ານ ເພິ່ນມາເບິ່ງນ້ອງເຈນນີ້ຊ່ອຍ ມາດູແລຕູ້ແມ່ຊ່ອຍ ອ້າຍຕຽງເພິ່ນກໍໃຫ້ສ່ຳໃຫ້ໄດ້ຫັ້ນແຫຼະ. ຍາມເຈັບຍາມປ່ວຍ ຫຼືວ່າຄືຊ່ວງໜຶ່ງນີ້ກໍອ້າຍ ອັນຜົວເອື້ອຍເພິ່ນນັ້ນແຫຼະ ປ່ວຍເຂົ້າໂຮງໝໍ ອ້າຍຕຽງເພິ່ນກໍຊ່ອຍ ຊ່ອຍຄ່າຫືດຄ່າໝໍ ຊ່ອຍໃຫ້ທຸກຢ່າງຫັ້ນແຫຼະ. ເພິ່ນກໍຊ່ອຍ ແລ້ວກໍມີງານມີການມີຫຍັງເພິ່ນກໍຊ່ອຍຕະຫຼອດ. ຄ່າຟືນຄ່າໄຟ ຄ່ານົມລູກ ຄ່າອີ່ຫຍັງ ໂອ້ ຕ່າງໆແມ່ນເບິດ. ແມ່ນອ້າຍຕຽງດູແລເບິດໃນຄອບຄົວນະ ແມ່ນລາວເບິດເລີຍ. ສອງ ອີກເລື່ອງໜຶ່ງກໍຄືຕູ້ແມ່ ອ້າຍຕຽງນີ້ເພິ່ນຊ່ອຍຕູ້ແມ່ ແລ້ວກໍຖືວ່າເບິດຫຼາຍພໍສົມຄວນ. ສັ່ງຢາມາເທື່ອໜຶ່ງນີ້ເທື່ອລະໝື່ນສອງໝື່ນກໍມີໄດ໋ ເພາະວ່າຢາກໃຫ້ແມ່ດີຫັ້ນແຫຼະ. ກະສັ່ງຢາດີໄຕອີ່ຫຍັງໄຕ ຊຸມື້ນີ້ກໍຍັງຫາວິຕາມິນອີ່ຫຍັງບຳລຸງມາໃຫ້ແມ່ຢູ່. ທາງບ່າວຕຽງເພິ່ນກະດູແລແມ່ ກໍຖືວ່າຮັກສາແມ່ນີ້ກໍເບິດບໍ່ໜ້ອຍເດ້ ທາງອ້າຍຕຽງນີ້ເບິດຫຼາຍພໍສົມຄວນ. ແຕ່ລະເດືອນນີ້ຕ້ອງຊື້ ຕ້ອງກິນ ຕ້ອງຢາກ ຕ້ອງກິນ ຕ້ອງຫາ ຕ້ອງເຕີມນ້ຳເມືອກນ້ຳມັນ ເດີນທາງຂຶ້ນເໜືອລ່ອງໃຕ້ ເດີນທາງເທື່ອໜຶ່ງກໍຄືພີ່ນ້ອງຮູ້ຫັ້ນແຫຼະ. ຍົກຕົວຢ່າງໄປລ່ອງແຈ້ງນີ້ ປາດ ຄ່າໃຊ້ຈ່າຍນີ້ພີ່ນ້ອງບໍ່ຕ້ອງເວົ້າເຖິງ. ພີ່ນ້ອງຄົນໃດທີ່ເດີນທາງ ຊິຮູ້ວ່າຄ່າໃຊ້ຈ່າຍມັນສ່ຳໃດ ນັບຕັ້ງແຕ່ນ້ຳມັນລົດ ຄ່າກັບເຂົ້າ ຄ່າຫ້ອງ ຄ່າຊ່ວຍເຫຼືອເບື້ອງຕົ້ນ ຢິບຍື່ນນັ້ນໂນ່ນນີ້ຊີ້ນະ ຫຼາຍ ພີ່ນ້ອງເນາະ ຫຼາຍພໍສົມຄວນ. ແລະບັດນີ້ແຫຼະ ອັນນີ້ບ່າວລີຍົກມາເປັນຕົວຢ່າງຄ່າວໆຊື່ໆ ຈິງໆຄ່າໃຊ້ຈ່າຍອ້າຍຕຽງກໍຫຼາຍກວ່າຫັ້ນ. ບາງທີທີມງານລົງລາວໃຕ້ ບາງທີກະອ້າຍຕຽງເພິ່ນກໍລ້ຽງເຂົ້າ ທາງນ້ອງໆທີມງານກໍຄືຮູ້ແຫຼະ ທາງນັ້ນເພິ່ນກໍລາຍໄດ້ຍັງບໍ່ທັນມີຫັ້ນນະ ຍັງບໍ່ທັນຫຼາຍປານໃດ ວ່າຊັ້ນຊະ. ອ້າຍເພິ່ນກໍລ້ຽງເຂົ້າລ້ຽງນ້ຳ ບ່າວລີລົງໄປກໍບ່າວລີລ້ຽງແດ່ ປ່ຽນກັນ ເຊົ່າຫ້ອງແດ່ ນັ້ນໂນ່ນນີ້ໃຫ້ນ້ອງເມກນ້ອງຫຍັງຫັ້ນນະ ກໍຫຼາຍນະ ຄ່າໃຊ້ຈ່າຍບໍ່ຕ້ອງເວົ້າເຖິງ ພີ່ນ້ອງເອີຍເນາະ. ແລະບັດນີ້ແຫຼະ ຊ່ອງມາຖືກປິດເບິດສອງບາດນີ້ ເຮັດຈັ່ງໃດບາດນີ້ພີ່ນ້ອງເອີຍເນາະ? ຄືແຫຼ່ງທີ່ມາຂອງລາຍໄດ້ນະ ມັນຫາຍໄປເບິດເລີຍ ເບິດສອງຊ່ອງເລີຍ. ແຕ່ກີ້ຍັງວ່າເຫຼືອຊ່ອງໜຶ່ງ ພີ່ນ້ອງເອີຍເນາະ ກໍແບບ ໂອ້ ສະເທືອນໃຈນຳຢູ່ ບໍ່ຮູ້ແນວຊິເວົ້າ ບໍ່ຮູ້ແນວຊິວ່າ ພີ່ນ້ອງເອີຍເນາະ. ແຕ່ຕອນນີ້ອ້າຍເພິ່ນກໍມີຊ່ອງນີ້ ຊ່ອງສຳລອງນີ້ ຄືຊ່ອງບ່າວຕຽງທອງ Channel ນີ້ V2 ຄືຊ່ອງນີ້ທີ່ຍັງໄດ້ຢູ່ ຕຽງທອງ Channel V2 ບ່າວຕຽງທອງ Channel V2 ພີ່ນ້ອງ ທີ່ອ້າຍເພິ່ນຍັງໃຊ້ງານໄດ້ຢູ່ນະຕອນນີ້. ເພິ່ນລົງຄລິບລ່າສຸດນີ້ເຫັນບໍ່? ຊ່ອງຖືກປິດ ພີ່ນ້ອງເອີຍເນາະ. ກະຝາກເຂົ້າໄປຕິດຕາມອ້າຍເພິ່ນແດ່ເດີພີ່ນ້ອງເດີ ບ່າວຕຽງທອງ Channel V2 ເນາະ. ນີ້ແຫຼະ ເຫຼືອຊ່ອງດຽວບາດນີ້ ຈາກສອງ ສາມ ຫວ່າງລ່າສຸດນີ້ມີສາມ ຊ່ອງໜຶ່ງຖືກປິດເດ້. ເພິ່ນກໍຊື້ຊ່ອງເຂົາເຈົ້າມາ ຊື້ມາອີກໄດ໋ນີ້ກະ ພີ່ນ້ອງ ຊື້ຊ່ອງ YouTube ເຂົາເຈົ້າມາ ເຂົາເຈົ້າບໍ່ໄດ້ເຮັດແລ້ວນະ ເຮົາກໍຊື້ມາເຮັດຕໍ່ ຄ້າຍໆບ່າວລີນີ້ແຫຼະ ບ່າວລີກໍເອົາມາຄືກັນ ພີ່ນ້ອງເອີຍເນາະ. ບ່າວລີເອງກໍນີ້ເຫຼືອຢູ່ຊ່ອງດຽວນີ້ຄືກັນນີ້ ເຫຼືອຊ່ອງທີ່ຖ່າຍຢູ່ຕອນນີ້ແຫຼະນີ້ ພີ່ນ້ອງເນາະ ບ່າວລີສາຍບຸນ V2 ກໍເຫຼືອຢູ່ຊ່ອງໜຶ່ງ. ຊ່ອງໃຫຍ່ບ່າວລີນີ້ຄືກຳລັງຫາທາງແກ້ໄຂຢູ່ ບ່າວລີສາຍບຸນນີ້ຍັງແກ້ໄຂບໍ່ໄດ້ເທື່ອຢູ່ນີ້ ຍັງຫາທາງແກ້ໄຂຢູ່ ຊ່ອງ 300,000 ຊັບນີ້ ຊ່ອງບ່າວລີກໍຍັງແກ້ໄຂບໍ່ທັນໄດ້ ແກ້ໄດ້ແລ້ວຊິມາບອກພີ່ນ້ອງອີກເທື່ອໜຶ່ງ ພີ່ນ້ອງເນາະ. ກະບໍ່ຈັກແນວຊິວ່າ ກໍມີແຕ່ສົ່ງກຳລັງໃຈໃຫ້ບ່າວຕຽງນີ້ເດີພີ່ນ້ອງເດີ. ກໍບາບອ້າຍເພິ່ນບໍ່ຮູ້ຊິເວົ້າແນວໃດ ກໍມີແຕ່ຝາກເຂົ້າໄປຕິດຕາມຊ່ອງໃໝ່ຫັ້ນແຫຼະ ມັນກໍຜ່ານການສ້າງລາຍໄດ້ເບິດແລ້ວແຫຼະ ຊ່ອງບ່າວຕຽງທອງ Channel V2 ເນາະພີ່ນ້ອງເນາະ. ແລ້ວກະອ້າຍເພິ່ນຊິເຮັດແນວໃດຕໍ່ໄປກໍເບິ່ງກັນກ່ອນ ເພາະວ່າຊ່ອງໃຫຍ່ນີ້ຈັ່ງໃດກໍຕ້ອງລໍ 3 ເດືອນ ຄົບ 3 ເດືອນ ແລ້ວກໍຈັ່ງຫາວິທີແກ້ໄຂອີກເທື່ອໜຶ່ງເນາະ. ກໍບາບໄດ໋ ລິຕົນ ລິຕົນ ບໍ່ຮູ້ຊິເວົ້າແນວໃດ ມໍລະສຸມ ແບບວ່າລຸມເລົ້າເລີຍນະ. ຖ້າຢ່າງໜ້ອຍໆ ຊ່ອງບ່າວຕຽງທອງບ້ານນາກັບມາກ່ອນໄຄຢູ່. ຊ່ອງບ່າວຕຽງທອງບ້ານນາກໍຫາກໍຖືກປິດໄປຄືກັນຫັ້ນກະ ເພາະວ່າຊ່ອງບ່າວຕຽງທອງບ້ານນາຄົນຕິດຕາມມັນກໍ 300,000 ປາຍ 400,000 ແລ້ວບໍ່ ຊ່ອງອ້າຍເພິ່ນກະ. ແຕ່ວ່າອັນນີ້ມັນຖືກປິດເບິດເລີຍ ເບິດສອງຊ່ອງ ຊ່ອງໃຫຍ່ໆ ຊ່ອງຫຼັກຫັ້ນນະ. ກໍບໍ່ຮູ້ຊິວ່າແນວໃດ ກໍມີແຕ່ຝາກເຕືອນເນາະ ຝາກເຕືອນພໍ່ແມ່ພີ່ນ້ອງທີ່ເປັນອິນຟູນຳກັນ ທີ່ເປັນຢູທູບເບີນຳກັນ ໃຫ້ລະມັດລະວັງ. ຢ່າຄິດວ່າ ເອີ ຊ່ອງຂ້ອຍນີ້ບໍ່ເປັນຫຍັງດອກ ມື້ໜຶ່ງຊີ້ແຫຼະ ມາບາດມັນເປັນມາ ພີ່ນ້ອງເອີຍເນາະ. ໃຫ້ລະມັດລະວັງເລື່ອງການຖ່າຍຄລິບ ເລື່ອງຄວາມຮຸນແຮງ ເລື່ອງອະນາຈານເດັກ ເລື່ອງການໃຊ້ວາຈາ ເລື່ອງການໂປ້ເປືອຍອີ່ຫຍັງຕ່າງໆນະ ທາລຸນສັດອີ່ຫຍັງຕ່າງໆນີ້ ໃຫ້ລະມັດລະວັງເນາະພີ່ນ້ອງເນາະ. ຖ້າມັນເປັນມາແລ້ວຍາກ ຄືບ່າວລີເອງນີ້ຮູ້ແລ້ວ ເພາະວ່າໂດນມາກ່ອນໝູ່ກ່ອນພວກ ທຳໃຈໄວ້ຖ້າແລ້ວ. ຄືຊ່ອງຢູ່ທີ່ຖ່າຍຢູ່ຕອນນີ້ ກໍຍັງບໍ່ໝັ້ນໃຈວ່າເພິ່ນຊິຈາກເຮົາໄປມື້ໃດເດ້ ພີ່ນ້ອງເອີຍເນາະ. ຍັງຂະແໝ່ງຂະແໝ່ງຢູ່ ຖ້າເພິ່ນຢູ່ນຳເຮົາດົນກໍດີ ແຕ່ຄວາມໝາຍວ່າບ່າວລີເອງນັ້ນລ້ຽງບໍ່ໄດ້ເລື່ອງໜຶ່ງ ຄືເຮົາຖ່າຍເດັກ ຫຼືວ່າເຍົາວະຊົນ ລ້ຽງບໍ່ໄດ້ອີ່ຫຼີ ທັງໆທີ່ບ່າວລີກໍຮູ້ຢູ່ແກ່ໃຈຫັ້ນແຫຼະ ວ່າມັນຜິດ ແຕ່ຢ່າ ດ້ວຍຄວາມທີ່ເຮົາແບບສົງສານກະບາບເດັກນ້ອຍ ແລ້ວເຮົາກະຖ່າຍໄປ ຊ່າງມັນ ນຶກໃນໃຈ ປິດເຮົາກະຕັ້ງເອົາໃໝ່ຫັ້ນນະ ປິດກະຕັ້ງໃໝ່ ຊ່າງມັນ ທຳໃຈໄວ້ແລ້ວ ບ່າວລີເວົ້າອີ່ຫຼີ ນີ້ເລື່ອງຈິງ ທຳໃຈໄວ້ເລີຍວ່າ ເອີ ບໍ່ເປັນຫຍັງ ປິດກະເຮົາຕັ້ງໃໝ່ ເພາະວ່າອຸດົມການຂອງເຮົາຄືຊ່ວຍເຫຼືອ ຊ່ວຍເຫຼືອ ມັນກະມີຄົບທຸກບົດບາດ ທຸກລົດຊາດ ທັງເດັກ ທັງຜູ້ເຖົ້າ ທັງຄົນແກ່ ອີ່ຫຍັງຕ່າງໆ ເຮົາຊ່ອຍເບິດ ແລ້ວແຕ່ໂອກາດເວລາອັນສົມຄວນ ເຮົາບໍ່ໄດ້ເລືອກຊົນຊັ້ນວັນນະ ຊ່ອຍ ພີ່ນ້ອງເອີຍເນາະ. ບາງຄົນບອກຫາຊ່ອຍແຕ່ຜູ້ເຖົ້າເປັນຫຍັງ ບໍ່ໄດ້ພີ່ນ້ອງ ບໍ່ໄດ້. ເຫັນເດັກນ້ອຍຍ່າງ ຍ່າງນີ້ລອງເທົ້າກໍບໍ່ໄດ້ໃສ່ ຫາບໜໍ່ໄມ້ ຫາບປູຫາບປາມາຂາຍ ຍ່າງຕາກແດດມຽງໆມາ ຊິບໍ່ຖ່າຍ ຊິບໍ່ຊ່ອຍກໍບໍ່ໄດ້. ອຸດົມການເຮົາຄືຊ່ວຍເຫຼືອຫັ້ນນະ ພີ່ນ້ອງເອີຍເນາະ. ແຕ່ກະບ່າວລີກະຊິລະມັດລະວັງຂຶ້ນ ເລື່ອງການຖ່າຍ ເລື່ອງການໃຊ້ວາຈາ ກະພີ່ນ້ອງຕັກເຕືອນເຂົ້າມາຫຼາຍເນາະ ກະຂໍຂອບໃຈຫຼາຍໆ ພີ່ນ້ອງເອີຍເນາະ. ບໍ່ຮູ້ແນວຊິວ່າອີ່ຫຼີ ພີ່ນ້ອງ ບໍ່ຈັກແນວຊິວ່າເລີຍ ບ່າວລີກະ ພີ່ນ້ອງທີ່ເປັນຢູທູບເບີນຳກັນນີ້ຊິຮູ້ດີວ່າມັນ ຖ້າຊ່ອງຖືກປິດແລ້ວມັນທໍລະມານສ່ຳໃດ ຍາກເດ້ພີ່ນ້ອງເອີຍ. ແມ່ນຢູ່ວ່າເຮົາ ໂອເຄ ເຮົາຍັງມີຕົວຕົນຢູ່ ຕັ້ງຊ່ອງໃໝ່ ແຕ່ວ່າມັນກໍເສຍເວລາເຕີບໜຶ່ງ ເພື່ອເຮົາຊິຕັ້ງຊ່ອງຂຶ້ນມາ ເພື່ອມັນຊິຜ່ານກົດ ເພື່ອຊິອີ່ຫຍັງຕ່າງໆເນາະ. ແຕ່ວ່າຄືບ່າວລີຕອນນີ້ກໍວາງ ຊ້ອນໄວ້ແລ້ວ ຊ້ອນແຜນໄວ້ແລ້ວ ໃຫ້ແມ່ນ້ອງຢູລິຕັ້ງຊ່ອງຂຶ້ນມາຢູ່ ເພາະວ່າບ່າວລີຊື້ໂທລະສັບໃໝ່ໃຫ້ເພິ່ນຕອນນັ້ນເດ້ ເອື້ອຍເພິ່ນອອກກັບເອື້ອຍ ເອື້ອຍເພິ່ນຊ່ອຍຫັ້ນນະເຄິ່ງໜຶ່ງ ແລ້ວກໍຕື່ມໃສ່ ແລ້ວກໍໃຫ້ເພິ່ນຕັ້ງຊ່ອງໃໝ່ຢູ່. ເພາະຫຍັງ? ເພາະເພື່ອບ່າວລີ ຊ່ອງບ່າວລີປິດ ອາດຈະໄດ້ປັບເອົາຕົວນັ້ນມາໃຊ້ຊີ້ນະ ກັນໄວ້ເລີຍ. ຄູ່ມື້ນີ້ບໍ່ມີຫຍັງແນ່ນອນອີ່ຫຼີຫຼໍນະ ພີ່ນ້ອງເອີຍເນາະ. ມັນແບບວ່າມັນເຮັດເຮົາອີ່ຫຼີຫຼໍ AI ເຮັດເຮົາອີ່ຫຼີ ບໍ່ຈັກແນວຊິເວົ້າເລີຍ. ຊ່ອງທີ່ສ້າງມາ 4-5 ປີ ຄືອ້າຍຕຽງນີ້ແຫຼະ ກ່ອນບ້ານກ່ອນເມືອງໝູ່ ກໍແບບ ປາດເຕີ ບໍ່ຮູ້ແນວຊິວ່າ ພີ່ນ້ອງເອີຍເນາະ. ຄົນທີ່ໄດ້ເຄີຍໄປນຳອ້າຍຕຽງ ຄົນທີ່ເຄີຍໄດ້ໄປສຳຜັດອ້າຍເພິ່ນນີ້ຊິຮູ້ວ່າ ອ້າຍເພິ່ນນີ້ເປັນຄົນທີ່ໃຈກວ້າງພໍສົມຄວນ. ອັນນີ້ກໍບໍ່ແມ່ນວ່າຍ້ອງຍໍທາງອ້າຍໂຕເອງເດ້ພີ່ນ້ອງ ເພິ່ນກະເປັນຄົນທີ່ເອື້ອເຟື້ອເຜື່ອແຜ່ ຊ່ອຍທຸກຄົນ ສ່ຳຊ່ອຍໄດ້ຫັ້ນແຫຼະ ກັບເຂົ້າກັບນ້ຳອີ່ຫຍັງຕ່າງໆ ເປັນໄມ້ກັນສອກກັນສັ່ນ ໃນທີມງານນີ້ກະຫຼາຍຄົນທີ່ອ້າຍເພິ່ນຊ່ອຍ ແລ້ວກະແບບບໍ່ຮູ້ຊິເວົ້ານະ ຊ່ອຍແຊຊ່ອຍຫຍັງ ຄືຊ່ວງບ່າວລີລົ້ມ ກະອ້າຍເພິ່ນດຶງໃຫ້ ດຶງຄລິບໃຫ້ ຊ່ອຍແຊຊ່ອຍຫຍັງໃຫ້ ມັນກະເປັນໂອກາດເປີດການມອງເຫັນອີກເທື່ອໜຶ່ງຊີ້ນະ ພີ່ນ້ອງ. ກະໄດ້ອ້າຍຕຽງເພິ່ນນີ້ແຫຼະ ກະຕ້ອງຍອມຮັບວ່າອ້າຍເພິ່ນຊ່ອຍຫຼາຍ ທາງບ່າວລີກະບໍ່ແປກດອກນ້ອງເດ້ ແຕ່ວ່າຄົນອື່ນເພິ່ນກໍຊ່ອຍນະ ເພິ່ນກໍຊ່ອຍໄປເບິດ ທາງຍາດຕິພີ່ນ້ອງ ທາງແມ່ເຖົ້າຕານາຍ ທາງນັ້ນນີ້ເພິ່ນຊ່ອຍເບິດຫັ້ນແຫຼະ. ກໍລາຍໄດ້ມາຈາກຢູທູບນີ້ແຫຼະ. ແລ້ວບັດນີ້ລະຊ່ອງຢູທູບລົ້ມ ເຮັດຈັ່ງໃດ? ກໍມີແຕ່ລໍຫັ້ນແຫຼະພີ່ນ້ອງເອີຍເນາະ ລໍໃຫ້ມັນຄົບ 30 ວັນ ບໍ່ແມ່ນ 90 ວັນ. ຢູລີເອີຍ ໄປບອກແມ່ປ້າມາແລ້ວໄປ ປ້າມາແລ້ວໄປ. ໄປແມ່ເປີດປະຕູໄປລູກໄປ. ໂອເຄ ໄປບອກແມ່ໄປ ປ້າມາແລ້ວໄປ. ບອກແມ່ເປີດປະຕູໃຫ້ປ້າເລັວ. ໄປບອກແມ່ໄປ. ໄປ ແນວນັ້ນແຫຼະພີ່ນ້ອງເອີຍ ບ່າວລີກະມີແຕ່ຊິຂໍຈົບຄລິບໄວ້ສ່ຳນີ້ກ່ອນ. ທາງປ້າເພິ່ນກະເຂົ້າມາແລ້ວ ແລ້ວກະເພິ່ນຢາກໄປທຳບຸນ ບ່າວລີກະຊິພາເພິ່ນໄປທຳບຸນ ແລ້ວກະຊິປິດຄລິບໄວ້ສ່ຳນີ້. ບໍ່ຮູ້ແນວຊິເວົ້າອີ່ຫຼີພີ່ນ້ອງ ມີແຕ່ສົ່ງກຳລັງໃຈໃຫ້ອ້າຍເພິ່ນ ຈັ່ງໃດກໍໃຫ້ຜ່ານພົ້ນໄປໄດ້ດ້ວຍດີເນາະພີ່ນ້ອງເນາະ. ຄືມັນເປັນແບບນີ້ແລ້ວນະ ເຮົາຍື່ນອຸທອນອີ່ຫຍັງມັນກໍບໍ່ຢາກຄ່ອຍຜ່ານໄດ໋. ມີຕ້ອງລໍ 90 ມື້ຢ່າງດຽວ. ບ່າວລີຄົບ 90 ມື້ແລ້ວກໍຍັງບໍ່ໄດ້ ຍັງເຮັດຫຍັງບໍ່ໄດ້ຢູ່ຕອນນີ້ ກໍຕ້ອງລໍເບິ່ງກ່ອນ. ແຕ່ວ່າສະໝັກແລ້ວ ສະໝັກເຂົ້າຮ່ວມໃໝ່ແລ້ວ ລໍໃຫ້ເພິ່ນອະນຸມັດ ຫາລົບຄລິບເກົ່າອອກ ແລ້ວກໍສະໝັກໃໝ່ ແລ້ວຈັ່ງຄ່ອຍວ່າກັນນະ. ສູ້ໆເດີພີ່ນ້ອງເດີ. ແນວໃດກໍຄົນໃດທີ່ເປັນອິນຟູ ຄົນໃດຍັງບໍ່ທັນໂດນກໍໃຫ້ລະມັດລະວັງເນາະ. ສະບາຍດີ ຢູ່ດີມີແຮງ. ບາຍບາຍພີ່ນ້ອງ.